መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ ምን ድል እንዴ ትሌነ፣ ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ከክማሉ ምን ሰልፍ ኩሉ አርእስ አክባር። ሕኩመት ኤረትርያ ዝያድ 6.2 ቢልዮን ናቅፋ ሰዳየት እግል ዓይላት ሸዋዳ ህበት። ዲብ ዐዲ ቀይሕ በርናመጅ ዋርሳይ ሄራር እብ እግር ወወራታት ኬዋ ገብአ። ዲብ ኢጣልያ ለህለያ ተናዚም ወጠን እብ ገበይ ሸበከት ወራታተን ጌመመያ። ምን አክባር ካርጅ፣ ዩክሬን ዮም 18 ጁን ጽብሕ ምድር ዲብ መዲነት ሞስኮ ወድዋረ ህጁም ክምሰል ወዴት ተሐበረ። አሜሪካ ዲብ ገሌ ድወል አዕዳእ ኔቶ ለጸንሐ እግለ ዶር ናይ ዐስከርየት ተነቅስ ምን ገብአ፣ ለድወል ብዕዳት ለጀረ ንቁስ እግል ለአትምመ ሊከት ቀደመ። ኒጀር ወቤኒን እብ ሰበብ አምን ዲቡ ለጸንሐ ለልትረክብ በን ሕዱድ እግል ልፍትሐ አተፈቀያ። ምን አርእስ አክባር ተፋሲል አክባር። ሕኩመት ኤረትርያ ዝያድ 6.2 ቢልዮን ናቅፋ ሰዳየት እግል ዓይላት ሹሀዳ ዳፍዐት። ተፋሲሉ ምን ሳልሕ እድሪስ ገማ። ሕኩመት ኤረትርያ ምን ሰነት 2004 አስክ ሰነት 2025 ዝያድ 6.2 ቢልዮን ናቅፋ ሰዳይት እግል ዓይለት ሹሀዳ ከም ደፍዐት ወዛረት ዐመል ወመንገፎ እጅትማዕየት ሐበረት። ሙዲር ፈርዕ መንገፎ ዓይለት ሹሀዳ አሰይድ ዘርአይ ተክለአብ እግል ኤሬና እተ ሀበየ ሐብሬ፣ ዓይለት ሹሀዳ ዲብ መናበረት እግል ልሰደው ሕኩመት ወራታት ሰዳይት ሰነት 1995 ከም አንበተት፣ ዲበ ወቅት ለህይ ህዬ እግል ክል ሽሂድ 10,000 እብ ዓመት ከም ደፈዐ አፍሀማ። መሐገዝ ዓይለት ሹሀዳ ትሉሊት ገበይ ሐል እግል ልርከብ፣ አዋጅ ሰዳይት ዓይለት ሹሀዳ ዕልብ 137 2003 ሐቆለ ፈግረ ህዬ፣ ምን ወርሕ ጀንዋሪ 2004 እት ክል ወርሕ እግል ክል ሽሂድ 500 ናቅፋ እብ ገበይ ንዝምት ትደፈዕ ከም ህሌት አትአመራ። እት ክል ሖል እግል ሰዳይት ለትደፈዕ ሚዛንየት 300 ሚልዮን ናቅፋ ከም በጽሕ ለሐበረ አሰይድ ዘርአይ፣ እት ኩሉ ወጠን ዳይም ወምትሐርክ ንቃጥ ድፍዕየት እንዴ ዳላ፣ ዓይለት ሹሀዳ ምን ቅሩብ ከም ልደፈዖ ገብእ ከም ህላ አትአመራ። እምበል እሊ፣ ዓይለት ሹሀዳ አርወሐተን ለቀድራ እቡ መጃላት እንዴ አመረያ፣ ተእሂላት ምህነት እግል ልትሀየባ፣ ወእብ ዐፍሽ አትሐደሮት ለፈግረ በርናምጅ እግል 1238 ዓይላት እብ እንሱስ ወወራታት ትጃረት እግል አትሐደሮት እብ ዓመት ዝያድ 27 ሚልዮን ናቅፋ ማል ከም ፈግረ አፍሀማ። እት ቀበት ዐድ ወካርጅ ለነብሮ ምዋጥኒን ለወደወ ሰዳይት እበ ከስስ ህዬ፣ እት ካርጅ ለነብሮ ምዋጥኒን እብ ምራድ ኖስ፣ ዎሮት ምዋጥን እግል ክልኤ ሰነት 720 ዶላር አሜሪከ ናይ ድፍዐት ምስዳር ከም ነስአው፣ እብ ገበይ ዳይመት ለጸቡጡ ህዬ እት ረአስላ ለልትደፋዕ ማል ወሱግ ሰዳይት እት ወዱ ለራዕዮት ተተላሌ ከም ህሌት አፍሀማ። እተ ለሐልፋ 22 ሰነት እት ቀበት ዐድ ወካርጅ ለነብሮ ምዋጥኒን ለገብአት ሰዳይት ማል ዝያድ 202 ሚልዮን ናቅፋ ከም በጽሕ፣ ወእግለ ትከስሰን 24,545 ዓይለት ከም ትካፈላ ሸርሐ። እት ቀበት ዐድ ለህለው ምዋጥኒንመ ዓይለት ሹሀዳ ራዕዮት ዶሮም ወዱ ከም ህለው ለሐበረ አሰይድ ዘርአይ፣ እሰልፍ እብ ሑዳም ሰብ ርዝቅ ሌጠ ሕዱድ ለዐላ፣ እትለ መደት እላ ደረሳ፣ ሸቃለ ሕኩመት ወጀብሀት፣ ከምሰልሁመ መሓብር ሻርኮ ከም ህለው እንዴ ሐበራ፣ ክሉ ምዋጥን እግል ልተብዑ አትፋቀዳ። እብ መናሰበት 20 ጁን ዲብ መዲነት ዐዲ ቀይሕ በርናምጅ መትወራራስ ተጃርብ ወወራታት ኬዋ ወሄራር እብ እግር እስክ አካን ፈራሰት ገብአ። እት ዮም 15 ጁን ዲብ ቃዐት ባህታ ሐጎስ እት ለገብአ በርናምጅ ዋርሳ፣ ቃይድ ክፈል ዴሽ ኮሎኔል ጴጥሮስ ቦኽረጼን ክምሰልሁመ መስኡል መክተብ ክፈል ዴሽ ሌተና ኮሎኔል ምስግና ዮሐንስ ወዲ ጆን፣ ተርጀመት 20 ጁን ወተእሪካይ ምጽአት ለከስስ መብሪ ሀበው። እሊ ክእነ ዲብ እንቱ፣ እት ዮም 17 ጁን ዝያድ 150 ደረሰ ኩልየት እግል ተዕሊም ወሉቀት ዲብ ተእሪካይ ድፍዓት ዐዲ ወገራ ዲብላ በጽሐው ዲቡ፣ ዲበ ታሪክ ለዐለው አሰይድ አሰፋው ቱርካይ ወአሰይድ በርሄ በረቄ እብ ክሱስለ ሰነት 1977 ወ78 ለገብአ ሓላት ሸሬሕ ቀደመው። እብ ጀህት ብዕደት አርበዕ እዳራት ዳሕየት በህለት ሐይነባ፣ ዑናብዑር፣ ሕሽመሌ፣ ሀዳሙ፣ እት ቀበት መዲነት ዐዲ ቀይሕ ርሒብ ወራታት ኬዋ ወዱ ተለው፣ መሕበር መትሰዳዳይ ክፍል ዴሽ 85 ለዐለው ህዬ ዲብ መቅበረት ምሔርበት ለሀለ ዕጨይ ሸየቀረው። እት አቅሊም ምግብ እግል ዝክረት 20 ጁን አምዕል ሹሀዳእ ኤረትርያ ለትፈናተ መአሰሳት ወላታት ኬዋ ወደየ። እብ አሳስ እሊ አንፋር መሕበር መትሰዳዳይ ክፈል ዴሽ 32 ለዐለው አተላላይ ናይለ በርናምጅ ኬዋ እግል ልትዐወት ወዱ ለጸንሐ ወራታት እት ዮም 14 ጁን ዲብ ድዋራት ቤት ገርጊሽ በርናምጅ ካረሮት ወደው። እሊ ዲበ ሸቢ አንፋር መደኒ ሸቀለ ጀብሀት ሸዕብየት እግል ዲሞቅራጥየት ወዐዳለት ምዴርየት ሰረጀቀ ዲብ ረአስለ እት ክል ሳምን ለወዱ ወራታት ዐማር እት ዮም 16 ጁን ዲብ እዳረት ደሕየት ዛውር ወራታት ካረሮት ወሸቀሮት ሰርገለው። እሊ ክእነ ዲብ እንቱ፣ አንፋር መክተብ ርኢስ እት ዮም 18 ጁን ዲብ ማይ ድብነት ወራታት ኬዋ ነዘመው። እምበል እሊ፣ አንፋር መሕበር ሰብ ተካሲ አቅሊም ምግብ፣ ውዛረት ካርጅየት፣ መክተብ ምግባይ ፖሊስ ወአንፋር እስብዳልየት ሐሊበት ጽበጥ ባንከት ደም እግል ትረዘቅ 249 ኪስ ደም ትበረዐት ወደው። እት አቅሊም ጋሽ ባርካ ምስል መትወሳዕ መአሰሳት ዓፍየት እት ለዐበ ገይስ ለህላ ጠለብ ደም እግል ልትመም እብ ምራድ ኖስ ደም ለልትበርዖ እግል ልትወጀዶ፣ እብ መናሰበት 14 ጁን እድንያይ አምዕል መትበርዖት ደም ዲብ ባረንቱ ዲባ ገብአ በርናምጅ ዝክረት ሊከት ቀደመት። ሓክም አቅሊም ጋሽ ባርካ ሰፊር መሕሙድ ዐሊ ሕሩይ፣ መትበርዖት ደም ምስል በራምጅ ዐማር እንደ ትጻበጠ ለገይስ መስኡልየት ወጠንየት ክምሰልቱ እንደ ሐበረ፣ ዐደድ ሰብ ምራድ ኖስ መትበርዐት ደም ለለዐቤ ወፈዛዐት ሙጅተማዕ ለወቅል እቡ መጃል እግል ልትከለቅ እግል ልትከደም ተሐሰበ። ዲብለ መናሰበት ምን 10 እስክ 20 መረት ደም ለትበርዐው ሰብ ምራድ ኖስ ጃኢዘት አትናያት ተሀየበው። ዲብ ኢጣልያ ለህለያ ተናዚም ወጠን እት ዮም 14 ጁን እብ ገበይ ሸበከት ዲብላ ወደያሁ እጅትማዕ ዲብ አወላይ ሰር ሰነት ናይ ሰነት 2026 ለሰርገለያሁ ወራታት እብ ሕበር ጌመመያ። ተፋሲሉ ምን ሳልሕ ሙሳ ወድ ሐቢብ። ዲብላ እጅትማዕ እት 15 መዲነት ኢጣልያ እብ ደረጀት ፈሬዕ ወአፍረዓት ንኡሽ ለከድሞ ሐድ ሰማንያ መስኡሊን ጀብሀት ሸዕብየት እግል ዲሙቅራጥየት ወዐዳለት፣ መሕበር ወጠን አንሳት፣ ሸባብ ጀብሀት ሸዕብየት እግል ዲሙቅራጥየት ወዐዳለት፣ ጃልያት፣ ክምሰሌሁመ ልጅነት ሚድያ ወዲብሎማሲ ሻርኮ እት ሀለው፣ እተ ሐልፈው ስስ ወሬሕ ለትሸቀ ወራታት ጌማም እንደ ገብአ እግሉ ምህም ቀራራት ሐልፋ። እትሊ ሰፊር ኤረትርያ ዲብ ኢጣልያ ወሰፊር ሙትሐርክ ዲብ ድወል እስካንዲኔቭያ አሰይድ ፍስሐጽዮን ጴጥሮስ፣ ቆንስል ዓም አሰይድ ተክለሰንበት እማም ወመስኡል ሽኡን ሸዐብ ወጃልያት አሰይድ ግርማይ ሀብተሚካኤል ለሻረከው ዲቡ እጅትማዕ፣ ለገብአ ወራታት ምስል ለዐለ እግሉ ኢጃብያት ወመሓግዝ እብ ተፍሲር ጌማም ገብእ እግሉ ዲብ ሀላ፣ እግል መደት ሰነት ወሰር ለትሸቀ ዲቡ መሽሮዕ መድረሰት ቦርዲን አቁርደት ዲብ ዐውተ ክም በጽሐ ተሐበረ። ሰፊር ፍስሐጽዮን ጴጥሮስ ዲበ ሀበዩ እት ሓድረት ሓለት ወናይ መንጠቀት ለረከዘ ተውዴሕ ርሒብ፣ ለህሌነ ዲበ መርሐለት ኤረትርያ ዐድነ ስያደተ እንደ አድመነት፣ ናይ መንጠቀት ሰላም ወሽራከት ዶር ምህም ተአገደ ዲበ ለህሌት ክምተ እንደ ሸርሐ፣ ፈዛዐት መሻረከት ተናዚም ወጠን እግል ትትወቀል አትፋቀደ። ዲብ ደንጎበ እት ከደማት ሽኡን ቁንስልየት ምን ሸዐብ ዲብለ ትቀደመ አስእለት በሊስ ተሀየበ። እብ ጀህት ብዕደት ምን ኩለን ካንቶናት ናይ ስዌስራ ለትወከለው ዝያድ 100 መስኡሊን ናይለ ትፈናተያ ተናዚም፣ ዲብ እዳረት ወሜርሒት ለረከዘ መሓደራት እት ዮም 13 ጁን ዲብ መዲነት በርን ተሀየበ። ለሰፋረት ኤረትርያ ወመሕበር ሰብ ምህነት ኤረትርይን ዲብ ስዌስራ እንደ ተዓወነው ለነዘመው ተእሂል፣ መሓደራት ለሀበ መትምማይ ቅደይ ሰፋረት ኤረትርያ ዲብ ስዌስራ ወሳብት ልኡክ ዲብ መነዘመት መጅልስ ቅራን ወብዕዳት መአሰሳት ወጠን እብ ዋጅብ እግል ልምርሖ፣ እምር እግል ልትዐንደቆ፣ ክምሰሌሁመ ፈዛዐቶም እግል ልወቅሎ ወዲብ ስያሰት ለቦም ትፍሀም እግል ለአውስዖ ምህም ክምቱ ሐቆለ ሸርሐ፣ ለተሀየበዮም ድሩስ ዲብ ተናዚም እንደ ቀደመዉ እብ ፍዕል እግል ለዓቡ ትፋነ። መስኡል ቅደይ ሸዐብ ወጃልያት ዲብ ስዌስራ አሰይድ እስማዒል መሐመድ ኑር እብ ጀህቱ፣ መሓብር መቅደረተን እንደ ነዘመያ ዲብ ወራታት ወጠን ዶረን እግል ለአግድያ ወቀሎት ፈዛዐት ምህም ሰበት ቱ፣ እብ ሕስር እግል ልትከደም ዲቡ ክም ለአትሐዘ አፍሀመ። መስኡል መሕበር ሰብ ምህነት ኤረትርይን ዲብ ስዌስራ ሻብ እስያስ ሐድጉ እብ ጀህቱ፣ ተናዚምነ ለበን ተዐውቴታት ወንቁስ እንደ አመረያ መፍርየት እግል ልግበአ፣ እሊ ለመስል መሓደራት ተረቱ ውቅል ክምተ ሸርሐ። እሊ ክእነ ዲብ እንቱ፣ ስካን ካንቶናት ሉጋኖ ወቱርጋው፣ ምስል ዓዳት ወመናበረት ሙጅተመዕ ኤረትርያ ለለአትአምር ወራታት ዲብሎማስየት ሸዐብ ክም ወደው ለበጽሔነ ከበር አፍሀመ። ክምሰሌሁመ ጃልየት ኤረትርይን ስካን ቀጠር እት ዮም 12 ጁን እት ለወዴቱ ወሰፊር ዐሊ እብራሂም ለሻረከ ዲቡ እጅትማዕ፣ በርናምጅ 35 ሰነት ዒድ ሕርየት ወመህረጃን ዓዳት ጌመመት። ፈርዕ መሕበር አንሳት አቅሊም ግብለት ምስል ሰብ ሽርከት ላቶም ጀሃት እንደ ተዓወነያ፣ ፈዛዐት ወመትነዛም አንሳት እንደ ትወቀለ ገብእ ለጸንሐ ወራታት ለለአትናይት ፍገሪት ትትረከብ ምኑ ክምሰል ህሌት ሸርሐ። እት ዮም 16 ወ17 ጁን ዲብ መንደፈረ ዲብለ ወድዩ ጌማም ሰር ሰነት ህዬ ሽሩሕ ህለ። ዲብለ መስኡሊን አፍረዓት መሕበር ወጠን አንሳት እት አቅሊም ወምዴርያት ለሻረከው ዲብ ህድግ፣ እተ ሐልፈ ስስ ወሬሕ ዐዋዲ ዴራይ አስረቶት፣ መትነፍዖት መአሰሳት ዓፍየት ወአፍረዮት ክምሰልሁመ፣ አዳቃብ መአተርዶት መቅደረት እቅትሳድ አንሳት ለረከዘ አትፋዝዖት ክምሰል ገብአት ሐበረ። ከበር ርያደት፣ ኦሎምፒያይ ኤረትሪ መትባድራይ ስዌስራ ናዲ NSN ቢንያም ግርማይ ማሌ እት ለገብአ አወላይ መርሐለት 59 ዙር ባይሎስ ቤልጁም ተዐወተ። ቢንያም ግርማይ ዲብ ናይ ደንጎበ አምታር ዲብ ለገብአ ብድረ ዲብ ሐተ ሰዓት 46 ኪሎ ሜትር ዲብ ከይድ እብ 4 ሰዓት 5 ደቂቀት ወ50 ሳንየት እግለ ምስሉ ለልትባደሮ እንደ በድረ ተዐወተ። አክባር ቅበት ዐድ ዲብል እንደ አትማምና፣ አዜ ዲብ አክባር ካርጅ እግል ንትዐዴ ቱ። ዩክሬን ዮም 18 ጁን ጽብሕ ምድር ዲብ መዲነት ሞስኮ ድዋረ ህጁም ክምሰል ወዴት ተሐበረ። ለህጁም ሚሳይላት ወድሮናት ዩክሬን ዲብ ሐልፈ ክልኤ ሰነት ዲብ ሩስያ ለወዴቱ ህጁማት ለደቀበ ክምሰልቱ ልትሐበር ሀለ። መአሰሰት ብትሮል ወአብያት ሰከን እግደ ሀደፍ ናይለ ህጁም ክምሰል ዐለ ወሳይል እዕላም ሸሬሕ ድፋዕ ሩስያ እንደ አሸረየ ሐበረየ። አምሪካ ዲብ ገሌ ድወል አዕዳእ ኔቶ ለጸንሐ እግላ ዶር ዐስከርየት አንቀሶት ምን ገብእ፣ ለድወል ብዕዳት ለጀረ ነቁስ እግል ለአተምማ ካትብ ዓም ናይ ሕልፍ ማርክ ሩት ሊካ ቀደማ። አምሪካ እግል ድወል አዕዳእ ላተን ድወል አውሮጳ ወድያ ለጸንሐት ሰዳየት ዐስከርየት እግል ተንቅሱ ክምሰል ቀድር እተ ሐልፈ ወርሕ ማዮ ጌመመት ከዐለት። አምሪካ እግል ብዝሓት ድወል አውሮጳ ዲብ ሐርብ ኢራን መጦራ ክምሰል ኢባጥረያ ሸክወት ዲብ ቀድም ክምሰል ጸንሐት ልትአመር። ወዲብ አክር ኒጀር ወበኒን። ኒጀር ወበኒን እብ ሰበብ አምን እግል መደት ሰለስ ሰነት ዲቡ ለጸንሐት ለለአትራክበን ሕዱድ እግል ልትፈታሕ እትፈቀየ። ለእትፋቅ ሜርሐት ክልኤ ለደውለት እተ ሐልፈ አሌላት ዲብ ኒጀር ሐቆለ ወደው ህድግ ቱ ለትባጽሐ። ለመስዳር ክፋል ናይላ ክልኢተን ለግዋረ ዕላቀተን እግል ለአስንያ ለባጽሐያሁ እትፋቅ ክምሰልቱ ሐበረ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም እንደቢ፣ አርእስ አክባር እግል ንድገም እግልኩም ቱ። ሕኩመት ኤረትርያ ዝያደ 6.2 ቢልዮን ናቅፋ ሰዳየት እግል ዓይለት ሹሀዳ ዳፍዐት። እሊ ዲብ ዐዲ ቀይሕ በርናምጅ ዋርሳይ ሄራር እብ እግር ወወራታት ኬዋ ገብአ። ዲብ ኢጣልያ ለህለያ ተናዚም ወጠን እብ ገበይ ሸበከት ወራታተን ጌመመያ። ዩክሬን ዮም 18 ጁን ጽብሕ ምድር ዲብ መዲነት ሞስኮ ድዋረ ህጁም ክምሰል ወዴት ተሐበረ። አምሪካ ዲብ ገሌ ድወል አዕዳእ ኔቶ ለጸንሐ እግላ ዶር ዐስከርየት አንቀሰት ምን ገብእ፣ ለድወል ብዕዳት ለጀረ ነቁስ እግል ለአተምማ ሊካ ቀደመ። ኒጀር ወበኒን እብ ሰበብ አምን ዲቡ ለጸንሐ ለለአትራክበን ሕዱድ እግል ልትፈታሕ አተፈቀያ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ ልታም ሀላ ወደሐን መየው።